ሓይሳም ወሓይሳት ምተቅብለት ቴሌቪዝዮን ኤርትርያ፣ ቃዝረት ሰላመትነ ትከበቶ ዲብ እንብል፣ እግል ዮም ለዳለ አክባር ለሰዓት ለአቀርብ እግልኩም ስሌማን መሐመድ ሳዕድ አነ። ካዜ በዐበይ አርእሱ እግል አንብት። ሰልፋይ ሙእተመር ጀብሀት ሸዕብየት እግል ዲሞቅራጥየት ወዐዳለት ፈረዕ ጀርመን ትጋየሰ። እት ሰነት 2022 ቃኑን ትራፊክ ለኬደው ሰዋጌን 5.6 ሚልዮን ናቅፋ ክም ትቀረመው ተሐበረ። መሕበር ወጠን ሸባብ ወደረሰ ኤሪትርያ አቅሊም ምግብ እግል ደረሰ ተእሂል መሕበራዊ ዕሉም ሀበ። ዲብ ጀምሁርየት ኮንጎ አብጠሮት ዘብጥ እግል ልግባእ ድወል መነዘመት ምፍጋር ጸሓይ አፍሪቃ ትላኬት። አሜሪካ አዳም ለአለባ ባሉነት ቻይና እንዴ ዘብጠት አውደቀተ። ሕኩመት ቺሌ ብቆትነት ድባዕ እግል ትራቅብ ለአወጀተ ሓለት ብጽዓ አትራየመት። ተፋሲል አክባር። ሰልፋይ ሙእተመር ጀብሀት ሸዕብየት እግል ዲሞቅራጥየት ወዐዳለት ፈረዕ ጀርመን ትጋየሰ። ተፋሲሉ ምን መንሱር ዑስማን ታብዑ። ሰልፋይ ሙእተመር ተናዚም ጀብሀት ሸዕብየት እግል ዲሞቅራጥየት ወዐዳለት ፈረዕ ጀርመን፣ እት ዮም 28 ጃንዋሪ ዲብ መዲነት ፍራንክፈርት ገብአ። ዲብለ ሙእተመር ምን 26 መዲነት ለትወከለው አንፋር፣ መስኡሊን አፍራዐት ንኡሽ ወሐሽመት ክምሰልሁመ፣ መስኡሊን መነዘማት ወጠን ሓድራም ዐለው። መስኡል ቀድያት መጅተማዕ አሰይድ ካሕሳይ ተወልደ እት ለአስመዐየ ከሊመት፣ ሸዐብ ኤረትርያ ክቡድ መርሐለት መታክል ወዋይዲባት እብ መትሰባል ወመጋብሀት ትርድት እንዴ ተዐዳ፣ ዲብ ሐዲስ ወሰእየት ለቡ ምዕራፍ ሐርብ ለአተ ክም ሀላ፣ እለ መርሐለት እላ ለከፈ መነዘማት አገረሞት ወአተረዶት ህዬ ምህም ክምቱ ሐቆለ ሸርሐ፣ ለሙእተመር እብ መቃይስ እሊ ለልትረአ ክምቱ ተሀደገ ዲቡ። አሰይድ ካሕሳይ እንዴ አትላ፣ ዓም ጌማም ወራታት አንፋር ወእት ለሐልፈ 12 ሰነት ለሰርገላ በራምጅ ሽቅል ለከስስ ተቅሪር ቀርበ ወንቃሽ ገብአ ዲቡ። ዲብለ መናሰበት፣ መስኡሊን መነዘማት ወጠን ወወጠንያይት ልጅነት ጀርመን ናይ ከብተ ሶቶም ለአሰምዖ እት ህለው፣ ዲብ ቃኑን ከርስ ህዬ ህድግ ገብአ። ሙእተመሪን እንቡት ለሀላ መርሐለት ለአማማ ወራታት እግል ልሰርገል ዱሉያም ክምቶም ሐቆ ለአከደው፣ እግል መደት ክልኤ ሰነት ለትከድም መመቅርሐይት ልጅነት ሐረው። መስኡል ዓም ቁንስልየት ኤረትርያ ዲብ ፍራንክፈርት አሰይድ ክብረአብ ተኸስተ ህዬ፣ ሐዞት ወዶር መርሒት እብለ ልብል አርእስ እግል መሻርከት መሓደራት ሀባ። ዲብ ደንጎባ፣ ዲብ ስታቲባት በራምጅ ሽቅል ናይ ሰነት 2023 ለሰደ አፍካር ቀርባ። ነሐምደኪ መንሱር ዑስማን። እት ሰነት 2022 ቃኑን ትራፊክ እንዴ ኬደው ሸክወት ለትቀደመት ዲቦም ሰዋጌን 866 መኪነት እብ ዓመት 5.4 ሚልዮን ቅራመት ክም ገብአ ዲቦም፣ ዲብ በዐል መዝ መዋሰላት ምድር ምዲር ፈሬዕ ደሐን ወራቀቦት አሰይድ በየኔ ተስፋማርያም ምስል ኤሬና እት ለወደያ መቃበለት ሐበራ። ምንላ መካይን 178 ምን ለትሰምሐ እግሎም ክዳማት በራ ዲብ ሸቁ ለአትረከበው፣ 352 ምስል ሰብ ወርሻት እብ መትዓዋን ናይ ሞተር ወብዕድ ክፋላት ተቅይር እት ወዱ ለአትጸበጠው፣ 170 ታርገት እብ አብደዮት ወእብ አክረቦት ሸክወት ለአትቀደመት ዲቦም፣ 11 እግል መደት ረያም ፍሑስ ዓፍየት በህለት ቦሎ ለኢወደው፣ 135 ህዬ እብ ለትፈናታ ኪደት ቃኑን ትራፊክ ሸክወት ለአትቀደመት ዲቦም ቶም። ለትገብእ ቅራመት እብ ቅያስ ወጅንስ ናይላ ኪደት ቃኑን ለልትፈናቴ ምንማቱ፣ ግሩሽ ወእግል ሕድድት ወቅት ታርገት ምንዓት ለአከምከማቱ። አሰይድ በየኔ እንዴ አትላ፣ ዲብ ወራታት አዝበዮት ወመትዛባይ መካይን፣ ቀየሮት በዐል ወዐደዮት እት ቀበት 60 አምዕል እግል ልግባእ ላዝም ክምቱ፣ እሊ ለኢወደው ህዬ፣ እምበላ ቅራመት ለትዳፋዕ 5000 ናቅፋ፣ ዲብ ቃኑን ተእሚን መስኡልየት ርፍዐት ክም ለአተሌ እግል ልፍሀሞ ክም ቦም ሐቆ ለአትፈቀዳ፣ ዲብ በራ ምን ቃኑን ላቱ ወራታት ለአትፈረረው ሰብ ወርሻት ሕሳቦም እግል ሊደው መክራ። ዲብ በዐል መዝ መዋሰላት ምድር ፈሬዕ ደሐን ወመራቀበት ዐፍወን፣ ለለአደርስ ክቱባት እንዴ አዳላ፣ እብ ገበይ እትሳላት ዓም አትፋዝዖት ከም ወዴ፣ ከምሰልሁመ እብ ፍዕል ወነዘር ለአተላ እምትሓናት እንዴ አዳላ፣ ፈሀም ወበቃዐት መትነፈዐት ጽርግያ ዲብ ደሐን ትራፊክ እግል ወቀሎት ጅህድ ከም ወዴ ልትአመር። መሕበር ወጠን ሸባብ ወደረሰ ኤሪትርያ አቅሊም ምግብ ለአነዘመዩ ተእሂል ዕሉም፣ ምን 24 ጀንዋሪ እስክ 2 ፌብርዋሪ እግል ዝያድ 3000 ደረሳይ ምግበይት ወካልአይት ደረጀት ተሀየባ። ዲብላ ዓደት መድሐራት መስኡል መሕበር ወጠን ሸባብ ወደረሰ ኤሪትርያ አቅሊም ምግብ አሰይድ ሳምሶም ክፍሌ፣ ለእግል መደት ሰዕ አምዕል ዲብ መክተብ መርከዚ መሕበር ወጠን ሸባብ ወደረሰ ኤሪትርያ ለተሀየባ ተእሂል ሸባብ ወክድመት ወጠን፣ እብትዳእየት ፈልሰፈት ድያነት፣ ተርጀመት፣ ሲያሰት ወታክያት ሜሳቅ ወጠን፣ ከምሰልሁመ ብዕድ አርእስ ለአከምከማ ክም ዐላ ሸርሐ። ርኢስ መሕበር ወጠን ሸባብ ወደረሰ ኤሪትርያ አሰይድ ሳልሕ አሕመድዲን እብ ተረቱ፣ ሸባብ ደረሳ ዌርሰት አማነት ወመሰርግለት በራምጅ ወጠን ሰበት ቶም፣ ለረክበዉ ድሩስ ክም መብደእ እንዴ ነስአዉ፣ ዲብ መዳርሶም ለገብእ ወራታት አበርካቶም እግል ለዓቡ ትፋና። ዲብ ምዴርየት ገልዐሎ፣ እብ መዓወነት ውዛረት ርዝቅ በሐር፣ እዳረት ፈሬዕ መሕበር ወጠን አዋልድ አንሳት፣ መንፈዐት ወሐዞት ዕጨይ ሾራ፣ ዲብ ወጀዶት አርዛቃት ዓሳ ለአወዴሕ መሓደራት ተሄባ። ዲብላ እግል ስካን ደገጊት ዐኬሎ፣ ሐሬና ወእዳረት ደዋይሕ ገልዐሎ ለአትሀየባ መሓደራት፣ ዲብ ልትወራረስ ለመጽአ እብ ገበይ ዓዳት መትነፍዖት ወሕፍዘት፣ ከምሰልሁመ እብ ገበይ ጥዉር እግል አውሰዖቱ ለአሰዴ ተውዴሕ እብ ሰብ መቅደረት ውዛረት ርዝቅ በሐር ሸሬሕ ትቀደመ። ዲብላ ምዴርየት እብ ጠቢዐታይ ዕጨይ ሾራ ርዙቅ ከምቱ ወዲብ መናበረት ሸዐብ አበርካት ከምቡ ለሐበራ ምዲርላ ምዴርየት አሰይድ መሕሙድ እብራሂም ህዬ፣ ለነሰአዉ መሓደራት ዐዋዲሆም ዲብ ሕፍዘት ለአሰዴ እት ረአስ ግብአቱ፣ ዲብ ረዘቆት ብዝሔ ሕያያም ምህም ከምቱ ወድሐ። መሻርከት እብ ጀህቶም ዕጨይ ሾራ አግዳ ዔማት ዐለፍ ንዋይ ከምቱ፣ ዲብ አትፋራይ ዓሳመ ዶር ምህም ከም ቡ ፈሀም ከም ቦም ሐቆላ ሸርሐው፣ ለነሰአዉ መሓደራት ለዐለ እግሎም ፈሀም ለአጠውር ከምቱ ሐቆላ ሐበረው፣ እግላ ዲብ አምዕለይት መንበረቶም ለልተንከቦ ዲቡ ዕጨይ እግል ረዘቆቱ ወሕፍዘቱ ዱሉያም ከምቶም አከደው። ዕጨይ ሾራ እብላ ዲብ ሕፍዘት ብዝሔ ሕያያም ለቡቱ አበርካት ውቁል ክምቱ፣ መትፋረይ ወመስከብ ወዕዛል ዓሳ ከምቱ ህዬ ክም ከድም ልትሐበር። ምተቅብለትና አዜ ህዬ ዲብ አክባር ካርጅ እግል ንትዐዴ። መርሐበ ብኩም እብ ድግማን። ዲብ እንክር ምፍጋር ጸሓይ ጀምሁርየት ኮንጎ ገብእ ለሀላ ሐርብ ስላሕ እግል ልብጠር ሻፍግ አብጠሮት ዘብጥ እግል ልግባእ ድወል መነዘመት ምፍጋር ጸሓይ አፍሪቃ እት ዮም 4 ፌብርዋሪ ሊካ ቀደመያ። ለናይ መንጠቀት መነዘመት እላ ሊካ እላ ለቀደመት ዲብ መዲነት ቡጅምብራ ብሩንዲ እትላ ወዴቱ ወዐላ ሜርሐት ድወል አዕዳእ ቱ። ስሉሕ ሐሽም M23 ምን ኦክቶበር ናይ ሰነት 2022 እብለ ወድዩ ሀላ ህጁማት፣ ረሒብ ክፋል አቅሊም ቅብለታይ ኬቩ ሐን መራቀበቱ ክም አታ ልትሐበር። ለሐሽም ምግብ መዲነት ናይላ አቅሊም ላታ ጎማ ሐን መራቀበቱ እግል ለአቴ ወድዩ ለሀላ ህጁማት እድቁቡ ክም ሀላ ለልሐብሮ ተቃሪር፣ እግላ መዲነት ምስል ብዕዳት መዳይንላ ደውለት ለአትራክብ አግቡይ ዲብ ሐን መራቀበቱ ኡቱዩ ክም ሀላ ወድሖ። ሕኩመት ወምጅተማዕ እዲና ለስሉሕ ሐሽም እብ ርዋንዳ ልትሰደ ክም ሀላ ሸክወቶም ዲብ ቀድሞ ምንመ ጸንሐው፣ ርዋንዳ ላኪን ዲብ ትረፍዱ ጻንሐት ተ። መነዘመት ድወል ምፍጋር ጸሓይ አፍሪቃ ዲብላ ሐርብ ስላሕ ገብእ ዲቡ ለሀላ ድዋራት ናይ ሕበር ቅወት ናይ አትፈረሮት ምስዳር ምንመ ነስአት፣ አስክ እላ ለአትረከባ ምኑ ፍገሪት ይህላኒ። አሜሪካ ዲብ ምልክየታ ላቱ አራዲ ለአቴት አዳም ለአለባ ገዛፍ ባሉነት ቻይና እንዴ ዘብጠታ ሰበት አውደቀታ፣ ፍንጌ ክልኤ ለደውለት ለጸንሐት መፋህመት ዝያድ እግል ኢትትኬለም ልትፈረህ ሀላ። ለማሌ 4 ፌብርዋሪ ዲብ ኩሉሊት ጀው ቅብለት አሜሪካ ለትዘበጠት አዳም ለአለባ ባሉነት ገዛፍ፣ ቻይና ዲብ ሕፍዝ ሓለት ጀው ፍርርት ክም ዐለት ትሸሬሕ እት ህሌት፣ አሜሪካ ላኪን ዲብ ወራታት ጀሳሰት ፍርርት ክም ዐለት ሸክወት ትቀድም። ለምስዳር ዐስከርየት ለሰቀት ውዛረት ቀድያት ካርጅ ቻይና፣ ደውለታ እብ አዚም ክም ኢተሐልፉ ሕዝርት ህሌት። ለአሜሪካ ለነስአቷ ምስዳር ወራታት ፍዳእ እዲና ዲብ መሻክል ለተአቴ ክምታ ለውዛረት ካርጅየት እብ ተውሳክ ሕብርት ህሌት። ኢመፋሀመት ቻይና ወአሜሪካ እት ሰነት 2022 ዝያድ ክም ትኬለመት ለአሸርሕ ተቃሪር፣ እለ ዛሂረት ሐዳስማ ዝያድ ክም አኬታ ሰብ መቅደረት ጌማሞም ለህይቦ። አሜሪካ ዲብ መንጠቀት ኤስያ እብ ዓመት ዲብ ክፋል ቻይና ላታ ጀዚረት ታይዋን ህዬ እብ ፍንቱይ ትወድዩ ለህሌት መተአታታይ ዎሮት ምንላ አግዳ አስባብ ናይላ መትሐወራር ክምቱ ልትሐበር። ሕኩመት ቺሌ ዲብ ርሒብ ክፋላት ደውለታ ጃርየት ለህሌት ብቆት ነድ ድባዕ እግል ትራቅብ ለአወጀታ ሻፍገት ሓለት ብጽዓ አትራየመታ። ለሕኩመት እላ ምስዳር እላ ለነስአት ለነድ ለአተላልዩ ለሀላ ክሳር አዳም ወመምተለካት ወአድዋር ሰኒ ሰበት ወሰካቱ። እብላ ነድ አስክ እላ 23 ነፈር ማይታም ክም ሀለው ለትሸርሕ ሕኩመት ቺሌ፣ ለምስዳር እግላ ኢተሐደዳ ወቅት ክም ጸንሕ ሕብርት ህሌት። አስክ እላ ዝያድ 4000 ሄክታር ድባዕ ጨበሮምቦ ክም ገብአ ለአሸርሕ ተቃሪር፣ ዲብለ ድዋራት ለህሌት ሕፍን ወይብስት ሓለት ጀው፣ ለነድ እግል ራቀቦት ለአስተብዴት ዐመልየት መታክል ገብእ ዲባ ክም ሀላ ልትሐበር። ዲብላ ደውለት ዲብ ዝያድ 80 አካን ብቆት ነድ ጃሪ ክም ሀላ፣ ወእግል ራቀቦቱ እብ ሄሊኮፕተራት ለተለው አላፍ አንፋር ውሕደት አቅሰኖት እሳት ወዴሽ ፍሩራም ክም ሀለው ልትሐበር። ምተቅብለትና አዜ ህዬ አርእስ አክባር እግል እድገም እግልኩም። ሰልፋይ ሙእተመር ጀብሀት ሸዕብየት እግል ዲሞቅራጥየት ወዐዳለት ፈርዕ ጀርመን ዲብ ፍራንክፎርት ትጋየሰ። እት ሰነት 2022 ቃኑን ትራፊክ ለኬደው ሰዋጌን 5.6 ሚልዮን ናቅፋ ክም ትቀረመው ተሐበረ። መሕበር ወጠን ሸባብ ወደረሰ ኤሪትርያ አቅሊም ምግብ እግል ደረሰ ተእሂል መሕበራዊ ዕሉም ሀበ። ዲብ ጀምሁርየት ኮንጎ አብጠሮት ዘብጥ እግል ልግባእ ድወል መነዘመት ምፍጋር ጸሓይ አፍሪቃ ትላከያ። አሜሪካ አዳም ለአለባ ባሉነት ቻይና እንዴ ዘብጠት አውደቀተ። ሕኩመት ቺሌ ብቆት ነድ ድባዕ እግል ትራቅብ ለአወጀታ ሓለት ብጽዓ አትራየመታ። ከሓይሳም ወሓይሳት ምተቅብለትና አክባር ዲብለ ተማም ስለተሌ በራምጃትና መታብዐት ለትመ።